ܝܠܘܦܢ ܓܢܝܬ ܥܒܕܝܫܘܥ ܕܐܘܕ، ܡܠܦܢܬܐ ܕܡܠܘܐܐ ܕܡܢܝܘܬܐ ܕܣܕܪܐ ܬܪܝܢܐ. ܕܪܫܐ ܕܚܡܫܐ، ܡܛܐ ܠܢ ܐܕܝܘܡ ܕܪܫܐ ܕܚܡܫܐ، ܡܛܐ ܠܢ ܐܕܝܘܡ ܓܘ ܦܣܘܩܐ ܕ11، ܗܘ ܕܟܐ ܚܒܫ ܥܠ ܥܘܦܦܐ. ܝܠܘܦܢ، ܓܚܬܐ ܒܐܡܪܢܘܟܘܢ ܢܝܫܐ ܡܢ ܝܠܦܬܐ ܡܐ ܝܠܗ. ܟܠ ܕܪܫܐ ܓܪܓ ܝܕܥܚ ܠܗ ܢܝܫܐ ܕܝܢ ܡܢ ܝܠܦܬܐ ܕܝܗ. ܥܘܦܦܐ، ܢܝܫܐ ܡܢ ܝܠܦܬܐ ܕܥܘܦܦܐ ܓܘ ܕܐܗܐ ܦܣܘܩܐ ܝܠܗ ܡܢܗܪܬܐ ܕܝܠܘܦ̈ܐ ܥܠ ܥܡܠܝܬܐ ܡܢܝܘܬܝܬܐ ܚܕܬܐ. ܒܝܠܦܚ ܐܘܪܚܐ ܚܕܬܐ ܓܘ ܡܢܝܘܬܐ. ܘܥܘܦܦܐ ܝܠܗ، ܡܐ ܝܠܗ ܥܘܦܦܐ؟ ܝܠܗ ܥܡܠܝܬܐ ܕܚܫܒܢܬܐ ܕܟܘܢܫܐ. ܡܢ ܗܕܟ ܥܕܢܐ ܪܒܐ ܝܠܘܦ̈ܐ ܬܚܒܝ ܟܐ ܒܣܡܐ ܠܗܝ ܒܣܘܪܗܒܐ ܠܟܘܢܫܐ ܕܡܦܠܚܬܐ ܕܥܘܦܦܐ ܚܠܦ ܟܘܢܫܐ. ܝܥܢܝ ܡܨܚ ܐܡܪܚ ܣܝܪܬܐ ܝܠܗ ܥܘܦܦܐ ܒܟܘܢܫܐ. ܚܫܚܬ̈ܐ ܚܕܬ̈ܐ ܓܘ ܕܐܗܐ ܦܣܘܩܐ ܝܠܘܦܢ ܝܢܐ: ܥܘܦܦܐ، ܦܬܓܡܐ ܕܥܘܦܦܐ، ܦܠܛܐ ܕܥܘܦܦܐ. ܥܘܦܦܐ، ܦܬܓܡܐ ܕܥܘܦܦܐ، ܦܠܛܐ ܕܥܘܦܦܐ. ܚܕ ܡܢܗܪܬܐ ܒܥܝܢ ܕܝܗܒܢ ܩܐ ܕܝܘܟܘܢ ܝܠܘܦܢ ܡܐ ܝܠܗ ܥܘܦܦܐ ܘܡܐ ܝܠܗ ܦܬܓܡܐ ܕܥܘܦܦܐ ܘܡܐ ܝܠܗ ܦܠܛܐ ܕܥܘܦܦܐ. ܫܡܥܘ، ܥܘܦܦܐ ܝܠܗ ܗܝ ܐܘܪܚܐ ܓܕܝܡܬܐ ܠܡܢܝܢܐ ܫܘܝܐ. ܐܘܪܚܐ مختصر ܒܘܫ ܡܛܚ ܓܠܕܐ ܐܠܗ ܕܝܗ ܠܡܢܝܢܐ ܫܘܝܐ. ܦܬܓܡܐ ܕܥܘܦܦܐ. ܦܬܓܡܐ ܕܥܘܦܦܐ ܝܠܗ ܦܬܓܡܐ ܡܢܝܢܝܐ ܡܒܝܢ ܥܡܠܝܬܐ ܕܥܘܦܦܐ ܘܦܠܛܐ ܕܥܘܦܦܐ. ܕܐܟܝ ܐܚܢܝ ܐܝܬܠܢ ܦܬܓܡܐ ܓܘ ܟܘܢܫܐ، ܝܐܡܪܚ ܪܩܡܐ ܝܬܪ ܪܩܡܐ ܫܘܐ جواب ܕܝܢ. ܐܦ ܓܘ ܥܘܦܦܐ ܐܝܬܠܢ ܪܩܡܐ ܒܘܬ ܪܩܡܐ ܫܘܐ ܦܠܛܐ ܕܥܘܦܦܐ. ܬܠܬܐ ܝܠܗ ܦܠܛܐ ܕܥܘܦܦܐ، ܝܠܗ ܦܘܢܝܐ ܠܫܘܐܠܐ ܕܥܘܦܦܐ. ܗܘ ܡܢܕܝ ܕܦܠܛ ܦܘܢܝܐ ܕܫܘܐܠܐ ܕܥܘܦܦܐ. ܐܝܐ ܝܗܘܐ ܡܢܗܪܬܐ ܒܘܬ ܚܫܚܬ̈ܐ ܚܕܬ̈ܐ ܕܥܘܦܦܐ ܘܦܬܓܡܐ ܕܥܘܦܦܐ ܘܦܠܛܐ ܕܥܘܦܦܐ. ܝܠܘܦܢ، ܗܕܝܐ ܡܫܪܚ ܕܪܫܐ ܩܕܡܝܐ ܡܢ ܦܣܘܩܐ ܕ11، ܬܚܘܬ ܫܡܐ ܕܓܘܠܝܐ ܕܥܘܦܦܐ. ܓܘܠܝܐ ܕܥܘܦܦܐ، ܝܥܢܝ ܐܟܐ ܒܥܒܕܚ استكشاف، ܟܫܦܚ ܥܘܦܦܐ. ܗܪ ܐܝܟ ܟܠ ܥܕܢܬܐ ܡܕܟܪܢܘܟܘܢ ܢܝܫܐ ܡܢ ܕܪܫܐ. ܢܝܫܐ ܡܢ ܕܪܫܐ ܝܠܗ ܡܨܝܬܐ ܕܝܠܘܦܐ ܠܥܘܦܦܐ ܒܡܦܠܚܬܐ ܕܐܘܪܚܐ ܡܢܝܬܐ ܒܫܘܪܬܐ، العد القفزي، ܡܢܝܬܐ ܒܫܘܪܬܐ، ܠܐ ܡܢܫܘܬܘܢ. ܐܝܐ ܝܠܗ ܪܒܐ ܐܢܢܩܝܬܐ، مهم ܩܕ ܝܠܦܘܬܘܢ ܠܗ ܝܠܘܦܢ. ܘܗܝܪܐ ܠܘܟܘܢ ܓܘ ܫܪܝܬܐ ܕܪܒܐ ܥܡܠܝܬ̈ܐ. ܚܙܘܡܘܢ ܐܟܐ، ܚܙܘܡܘܢ ܡܢܝ ܛܘܦܣܐ. ܐܟܐ ܐܝܬܠܝ ܟܢܘܫܝܬ̈ܐ. ܐܝܬ ܚܡܫܐ ܟܢܘܫܝܬ̈ܐ ܫܘܝܐ ܡܢ ܚܒܘܫ̈ܐ. ܐܝܬܠܝ ܚܡܫܐ ܟܢܘܫܝܬ̈ܐ ܫܘܝܐ ܡܢ ܚܒܘܫ̈ܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܓܘ ܟܠ ܟܢܘܫܬܐ ܐܝܬ ܚܡܫܐ ܚܒܘܫ̈ܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܡܐ ܝܠܗ ܡܢܝܢܐ ܕܟܠܝܗܝ؟ ܐܟܐ ܡܢܝܢܐ ܕܟܠܝܗܝ ܚܒܘܫ̈ܐ ܕܓܘ ܚܡܫܐ ܬܢܝ ܟܢܘܫܝܬ̈ܐ. ܦܘܢܝܐ. ܚܙܘ. ܟܢܘܫܬܐ ܩܕܡܝܬܐ، ܟܢܘܫܬܐ ܩܕܡܝܬܐ ܡܫܪܝܢ ܒܚܡܫܐ. ܐܢܝ ܚܡܫܐ ܚܒܘܫ̈ܐ ܓܘ ܟܢܘܫܬܐ ܡܫܪܝܢ ܒܚܡܫܐ. ܚܪܬܐ ܡܙܝܕܢ ܚܡܫܐ ܐܚܪ̈ܢܐ، ܡܙܝܕܢ ܚܡܫܐ ܐܚܪ̈ܢܐ. ܦܝܫܝ 10. ܚܙܘ ܕܐܟܝ ܫܘܪܝ، ܚܡܫܐ، ܦܝܫܠܗ 10. ܚܡܫܐ، 10. ܘܡܙܝܕܢ ܚܡܫܐ ܐܚܪ̈ܢܐ، ܦܝܫܝ 15. ܘܡܙܝܕܢ ܚܡܫܐ ܐܚܪ̈ܢܐ، ܦܝܫܝ 20. ܡܙܝܕܢ ܚܡܫܐ ܐܚܪ̈ܢܐ ܦܝܫܝ 25. ܡܢܝܢܐ ܕܟܠܝܗܝ ܟܡܐ ܦܠܝܛ ܠܗ؟ ܦܠܝܛ ܠܗ 25. ܚܙܘ ܐܝܐ ܝܐܡܪܚ ܠܗ ܡܢܝܬܐ ܒܫܘܪܬܐ. ܚܡܫܐ ܡܘܙܝܕ ܠܝ ܐܚܪ̈ܢܐ ܦܝܫ ܠܗ 10، ܘܡܘܙܝܕ ܠܝ ܚܡܫܐ ܦܝܫ ܠܗ 15، ܘܡܘܙܝܕ ܠܝ ܚܡܫܐ ܦܝܫ ܠܗ 20، ܘܡܘܙܝܕ ܠܝ ܚܡܫܐ ܦܝܫ ܠܗ ܟܡܐ؟ 25. ܚܕ ܛܘܦܣܐ ܐܚܪܢܐ. ܣܟܡܢ ܐܪܒܥܐ ܟܢܘܫܝܬ̈ܐ ܫܘܝ̈ܐ. ܐܪܒܥܐ ܟܢܘܫܝܬ̈ܐ، مثلا ܐܢ ܗܘܐ ܠܝ ܐܪܒܥܐ ܟܢܘܫܝܬ̈ܐ ܫܘܝ̈ܐ، ܡܬܒܢ 10 ܓܘ ܟܠ ܟܢܘܫܬܐ. ܐܚܬܘܢ ܡܘܕܝ ܒܥܝܬܘܢ ܡܬܝܬܘܢ؟ ܐܚܢܝ ܐܕܝܐ ܐܢܐ ܡܘܬܒܐ ܠܝ ܐܟܐ ܚܒܘܫܐ، ܐܚܬܘܢ ܟܝܦܘܟܘܢ ܡܬܒܘܢ ܓܘ ܟܠ ܟܢܘܫܬܐ، ܡܬܒܢ 10. ܩܪܝܢ ܒܡܢܝܬܐ ܒܫܘܪܬܐ، 10، 20، 30، 40 ܘܗܕܟܐ. ܚܙܘ، 5، 10، 15، 20، 25، حسب ܡܢܝܢܐ ܕܟܢܘܫܝܬ̈ܐ ܘܡܢܕܝܢ̈ܐ ܘܡܕܥܢܘܝܬ̈ܐ ܕܝܠܗ ܝܗܒܐ ܩܐ ܕܝܢ ܓܘ ܫܘܐܠܐ. ܐܝܐ ܡܘܕܝ ܝܗܘܐ؟ ܓܘܠܝܐ ܕܥܘܦܦܐ. ܝܗܘܐ ܓܘܠܝܐ ܕܥܘܦܦܐ، استكشاف الضرب. ܕܐܟܝ ܐܚܢܝ ܒܟܫܦܚ ܠܗ ضرب ܠܐܟܐ، ܩܡܘ ܚܡܪܐ ܐܣܝܪܬܐ ܝܠܗ ܒܟܘܢܫܐ. ܐܘܐ ܝܗܘܐ ܕܪܫܐ ܩܕܡܝܐ ܡܢ ܦܣܘܩܐ ܕ11، ܚܕ ܡܢܕܝ ܐܢܢܩܝܐ ܝܠܗ ܐܚܢܝ ܕܝܠܦܚ ܠܗ ܓܘܠܝܐ ܕܥܘܦܦܐ. ܝܠܘܦܢ، ܒܐܬܚ ܠܕܪܫܐ ܕܬܪܝ ܡܢ ܦܣܘܩܐ ܕ11، ܬܚܘܬ ܫܡܐ ܥܘܦܦܐ ܘܡܟܦܫܬܐ. ܚܙܘ، ܟܐ ܝܠܗ ܗܝ ܨܘܪܐ ܕܐܡܝܪܝ ܩܐ ܕܝܘܟܘܢ ܒܝܢܬܝܗܝ؟ ܥܘܦܦܐ ܘܡܟܦܫܬܐ. ܐܝܟ ܟܠ ܥܕܢܬܐ ܡܕܟܪܢܘܟܘܢ ܒܢܝܫܐ، دائما ܓܪܓ ܗܘܐ ܠܢ ܢܝܫܐ ܓܘ ܟܠ ܦܘܠܚܢܐ، ܢܝܫܐ ܓܘ ܟܠ ܡܢܕܝ، ܡܢܝܘܬܐ لازم مهم ܝܠܗ ܕܝܕܥܚ ܢܝܫܢ ܡܢ ܕܪܫܐ. ܢܝܫܢ ܡܢ ܕܪܫܐ ܝܠܗ ܡܝܕܥܬܐ ܕܝܠܘܦܐ ܠܥܘܦܦܐ، ܟܕ ܝܠܗ ܥܡܠܝܬܐ ܕܟܘܢܫܐ ܬܢܝܐ. ܐܟܐ ܦܪܡܚ ܠܗ ܕܐܟܝ ܝܠܗ ܗܝ ܥܡܠܝܬܐ ܕܟܘܢܫܐ ܬܢܝܬܐ ܡܢܢ. ܓܘ ܕܐܗܐ ܛܘܦܣܐ ܒܪܩܘܒܠܝܐ، ܚܙܝܬܘܢ ܗܘ ܛܘܦܣܐ ܕܒܪܩܘܒܠ ܕܝܘܟܘܢ. ܗܘ ܛܘܦܣܐ. ܝܠܘܦܢ، ܫܡܥܘ ܠܝ. ܝܥܢܝ، ܟܘܢܫܐ ܬܢܝܐ، ܬܪܝ ܝܬܪ ܬܪܝ ܝܬܪ ܬܪܝ ܫܘܐ ܐܫܬܐ. ܐܟܐ ܐܝܬܠܝ، ܚܙܘ، ܐܝܬܠܝ ܬܠܬܐ ܟܢܘܫܝܬ̈ܐ، ܬܠܬܐ ܟܢܘܫܝܬ̈ܐ. ܟܠ ܟܢܘܫܬܐ ܚܒܫܐ ܝܠܗ ܡܢ ܬܪܝ ܨܦܪ̈ܐ. ܬܪܝ، ܬܪܝ ܘܬܪܝ. ܝܥܢܝ ܟܘܢܫܐ ܬܢܝܐ، ܬܪܝ، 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 ܦܠܛܐ ܝܠܗ ܐܫܬܐ. ܠܐܟܐ. ܚܠܦ ܡܐ ܕܐܡܪܢ ܬܪܝ ܝܬܪ ܬܪܝ ܝܬܪ ܬܪܝ ܫܘܐ ܐܫܬܐ، ܐܝܐ ܝܠܗ ܚܕܐ ܐܘܪܚܐ ܪܒܐ ܝܪܝܟܬܐ ܝܠܘܦܢ، ܝܠܗ ܟܘܢܫܐ ܬܢܝܐ ܡܛܦܣܢܢ ܒܥܘܦܦܐ ܓܘ ܪܘܫܡܐ. ܚܙܘ، ܡܛܦܣܢܢ ܐܗܐ ܟܘܢܫܐ ܬܢܝܐ ܒܥܘܦܦܐ، ܒܐܡܪܢ ܓܘ ܥܦܦܬܐ، ܒܐܡܪܢ ܐܝܬܠܝ ܓܘ ܪܘܫܡܐ ܟܡܐ ܟܢܘܫܝܬ̈ܐ ܐܝܬܠܝ؟ ܚܕ، ܬܪܝ، ܬܠܬܐ. ܟܠ ܟܢܘܫܬܐ ܥܠ ܟܡܐ ܨܦܪ̈ܐ ܚܒܫܐ؟ ܥܠ ܬܪܝ. ܐܝܬܠܝ ܬܠܬܐ ܟܢܘܫܝܬ̈ܐ، ܟܠ ܟܢܘܫܬܐ ܥܠ ܟܡܐ ܨܦܪ̈ܐ ܚܒܫܐ؟ ܥܠ ܬܪܝ. ܟܡܐ ܝܠܗ ܡܢܝܢܐ ܕܨܦܪ̈ܐ؟ ܚܙܘ، ܚܠܦ ܡܓܒ ܡܐ ܕܐܡܪܢ ܬܪܝ ܝܬܪ ܬܪܝ ܝܬܪ ܬܪܝ ܫܘܐ ܐܫܬܐ، ܠܐ، ܡܓܕܡܢ ܒܥܦܦܬܐ ܒܐܡܪܢ ܬܠܬܐ ܒܘܬ ܬܪܝ ܫܘܐ ܐܫܬܐ. ܫܡܥ ܠܘܟܘܢ؟ ܬܠܬܐ ܒܘܬ ܬܪܝ ܫܘܐ ܐܫܬܐ. ܚܙܘ، ܬܠܬܐ ܝܠܗ ܡܢܝܢܐ ܕܟܢܘܫܝܬ̈ܐ، ܚܕ، ܬܪܝ، ܬܠܬܐ ܝܠܗ ܡܢܝܢܐ ܕܟܢܘܫܝܬ̈ܐ. ܬܪܝ ܝܠܗ ܡܢܝܢܐ ܕܟܠ ܐܣܛܘܟܣܐ ܕܓܘ ܟܢܘܫܬܐ، ܝܥܢܝ ܟܠ ܟܢܘܫܬܐ ܡܘܕܝ ܚܒܫܐ. ܬܪܝ ܝܠܗ ܡܢܝܢܐ ܕܟܠ ܐܣܛܘܟܣܐ ܓܘ ܟܢܘܫܬܐ. ܗܠ ܒܐܡܪܢ ܒܦܬܓܡܐ ܕܥܘܦܦܐ ܬܠܬܐ ܒܘܬ ܬܪܝ ܫܘܐ ܐܫܬܐ. ܐܫܬܐ ܝܠܗ ܦܠܛܬܐ ܕܥܘܦܦܐ، ܠܐ ܡܢܫܚ، ܐܫܬܐ ܝܠܗ ܦܠܛܬܐ ܕܥܘܦܦܐ. ܝܠܘܦܢ، ܩܡ ܫܪܝܢ ܒܐܗܐ ܕܪܫܐ، ܡܢܕܝ مهم ܝܠܗ، ܐܢܢܩܝܐ ܩܕ ܦܪܡܚ ܠܗ ܐܗܐ ܝܕܥܐ. ܐܗܐ ܝܕܥܐ ܚܙܝܐ ܝܬܘܢ ܠܗ، ܕܝܠܗ ܠܝܙܪ ܡܚܝܐ ܐܠܗ، ܦܠܛܐ ܝܠܗ ܒܘܠܘܢ ܩܝܢܐ. ܐܗܐ ܝܕܥܐ. ܐܗܐ ܝܕܥܐ ܒܪܩܘܒܠܝܐ ܝܠܗ ܝܕܥܐ ܕܥܘܦܦܐ. ܕܐܟܝ ܐܚܢܝ ܐܝܬܠܢ ܝܬܪ، ܐܝܬܠܢ ܒܨܪ، ܐܘܦ ܓܘ ܥܘܦܦܐ ܐܝܬܠܢ ܝܕܥܐ ܕܓܢܗ ܕܝܗ ܦܐܫ ܪܫܝܡܐ ܒܐܣܘܪܬܐ. ܐܗܐ ܝܠܗ ܝܕܥܐ ܕܥܘܦܦܐ. ܟܐ ܪܡܙ ܥܠ ܥܘܦܦܐ. ܠܐ ܡܢܫܘܬܘܢ دائما ܬܟܪܘܬܘܢ ܠܗ. ܝܡܪܚ ܠܗ ܒܘܬ. ܝܡܪܚ ܠܗ ܒܘܬ. ܡܐܟ ܕܐܡܝܪܝ، 3 ܒܘܬ 2=6. ܐܟܐ ܡܘ ܥܒܕ ܠܝ؟ ܬܘܪܨ ܠܝ ܦܬܓܡܐ ܕܥܘܦܦܐ. ܦܬܓܡܐ ܕܥܘܦܦܐ. ܝܠܗ ܐܘܦܢ ܐܬܚ ܠܛܘܦܣܐ ܕܬܪܝ. ܛܘܦܣܐ ܕܬܪܝ ܐܟܐ ܐܝܬܠܢ ܬܪܝ ܟܢܘܫܝܬ̈ܐ، ܟܠ ܟܢܘܫܬܐ ܚܒܫܐ ܐܪܒܥܐ ܢܘܢ̈ܐ. ܬܪܝ ܟܢܘܫܝܬ̈ܐ ܐܝܬܠܝ، ܟܠ ܟܢܘܫܬܐ ܚܒܫܐ ܡܢ ܐܪܒܥܐ ܢܘܢ̈ܐ. ܟܡܐ ܝܠܗ ܡܢܝܢܐ ܕܢܘܢ̈ܐ؟ ܟܡܐ ܢܘܢ̈ܐ ܐܝܬܠܝ؟ ܚܙܘ، ܐܟܐ ܡܒܬܪ ܦܪܡ ܠܢ ܕܪܣܐ، ܐܚܪܢܐ ܒܓܘܓܚ ܒܝܗ ܕܝܗ ܒܚܕ صورة مبسطة. ܐܘܪܚܐ ܕܟܘܢܫܐ ܒܐܡܪܢ 4 ܝܬܪ 4 ܫܘܐ 8. ܐܪܒܥܐ ܡܢ ܕܐܢܝ ܐܪܒܥܐ ܟܡܐ ܦܝܫܠܗܝ؟ 8. ܐܘܪܚܐ ܕܥܘܦܦܐ ܒܐܡܪܢ 2 ܒܘܬ 4 ܫܘܐ 8. 2 ܒܘܬ 4 ܫܘܐ 8. ܐܟܐ ܝܠܘܦܢ ܝܠܦܠܢ ܓܘܠܝܐ ܕܥܘܦܦܐ ܘܝܠܦܠܢ ܥܘܦܦܐ ܘܡܟܢܫܬܐ ܒܕܐܢܝ ܛܘܦܣ̈ܐ ܒܪܩܘܒܠܝܐ ܕܝܠܗ ܥܠ ܠܘܚܐ. ܡܛܚ ܠܕܪܫܐ ܬܠܬܐ ܝܠܘܦܢ ܡܢ ܦܣܘܩܐ ܕ11. ܐܚܢܢ ܒܬܪ ܡܐ ܕܝܠܦܠܢ ܓܘܠܝܐ ܕܥܘܦܦܐ ܘܥܘܦܦܐ ܘܡܟܦܫܬܐ، ܐܟܐ ܒܥܒܪܚ ܡܨܚ ܕܝܠܦܚ ܥܘܦܦܐ ܥܦܦܬܐ ܕܡܢܝܢ̈ܐ. ܒܝܠܦܚ ܥܘܦܦܐ ܓܘ ܬܪܝ ܘܒܝܠܦܚ ܥܘܦܦܐ ܓܘ ܚܡܫܐ، ܐܟܐ ܥܘܦܦܐ ܓܘ ܬܪܝ، ܥܘܦܦܐ ܓܘ ܚܡܫܐ، ܥܘܦܦܐ ܓܘ 10. ܡܫܪܚ ܕܪܫܐ ܬܠܬܐ، ܓܚܬܐ ܡܕܟܪܢܘܟܘܢ ܒܢܝܫܢ. ܥܘܦܦܐ ܓܘ ܬܪܝ. ܕܪܫܐ ܬܠܬܐ ܝܠܗ ܥܘܦܦܐ ܓܘ ܬܪܝ. ܢܝܫܢ ܡܢ ܕܪܫܐ ܝܠܗ ܥܦܦܬܐ ܠܡܢܝܢ̈ܐ ܓܘ ܬܪܝ ܒܡܦܠܚܬܐ ܕܝܠܘܦ̈ܐ ܡܢܝܬܐ ܒܫܘܪܬܐ، العد القفزي، ܠܐ ܡܢܫܘܬܘܢ ܝܠܘܦ̈ܢ. ܝܠܘܦ̈ܢ، ܒܬܪ ܡܐ ܕܝܠܦܠܢ ܓܠܝܬܐ ܕܥܘܦܦܐ ܘܥܘܦܦܐ ܡܟܢܫܬܐ، ܡܘ ܐܡܪܝ ܩܐ ܕܝܘܟܘܢ؟ ܒܝܠܦܚ ܥܦܦܬܐ ܒܬܪܝ، ܒܚܡܫܐ، ܒ10. ܚܙܘ ܡܢ ܛܘܦܣܐ ܒܪܩܘܒܠܝܐ، ܐܟܐ ܐܝܬܠܝ ܕܪܓܝܬܐ، ܟܠ ܕܪܓܬܐ ܚܒܫܐ ܥܠ ܬܪܝ ܓܓܠ̈ܐ، عجلات، ܬܪܝ ܬܝܪ̈ܐ. ܚܙܘ، ܐܝܬܠܝ ܚܡܫܐ ܟܢܘܫܝܬ̈ܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܡܢ ܬܪܝܢ ܓܓܠ̈ܐ. ܐܟܐ ܒܐܡܪܢ ܟܢܘܫܝܬ̈ܐ، ܟܠ ܟܢܘܫܬܐ ܟܡܐ ܐܝܬ ܓܘܗ؟ ܬܪܝ ܓܓܠ̈ܐ، ܬܪܝ ܬܝܪ̈ܐ. ܟܡܐ ܝܠܗ ܡܢܝܢܐ ܕܟܠܝܗܝ؟ ܓܘ ܕܐܗܐ ܛܘܦܣܐ ܡܦܠܚܚ ܫܘܪܬܐ ܒܬܪܝ. ܫܘܪܬܐ ܒܬܪܝ. ܚܙܘ، ܬܪܝ ܘܬܪܝ ܐܪܒܥܐ، ܐܪܒܥܐ ܘܬܪܝ ܐܫܬܐ، ܐܫܬܐ ܘܬܪܝ ܬܡܢܝܐ، ܬܡܢܝܐ ܘܬܪܝ 10. ܟܘܢܫܐ ܟܡܐ ܦܠܛ ܠܗ؟ 10. ܬܪܝ، ܐܪܒܥܐ، ܐܫܬܐ، ܬܡܢܝܐ، 10. ܡܕܝܢ ܐܟܐ ܡܐ ܒܐܡܪܢ؟ ܚܡܫܐ ܒܘܬ، ܒܬܪ ܡܐ ܕܝܠܦܠܝ ܐܢܐ ܝܕܥܬܐ ܕܥܘܦܦܐ ܘܝܠܦܠܝ ܦܬܓܡܐ ܕܥܘܦܦܐ، ܣܢܝ ܒܬ ܗܘܝܐ ܩܐ ܕܝܝ ܩܕ ܐܡܪܢ 5 ܒܘܬ 2 ܫܘܐ 10. ܝܠܘܦ̈ܢ، ܚܙܘ ܠܛܘܦܣܐ. ܚܙܘ ܡܢ ܛܘܦܣܐ ܕܬܪܝ ܐܟܐ. ܐܝܬܠܝ ܬܠܬܐ ܕܪܓܝܬ̈ܐ، ܬܠܬܐ ܒܝܣܟܠ̈ܐ. ܘܟܠ ܕܪܓܬܐ ܐܝܬ ܒܗ ܬܪܝ ܓܓܠ̈ܐ. ܚܙܘ، ܟܠ ܒܝܣܟܠ ܐܝܬ ܒܗ ܬܪܝ ܬܝܪ̈ܐ. ܟܡܐ ܝܠܗ ܡܢܝܢܐ ܕܟܠܝܗܝ؟ ܐܢܐ ܒܥܝܬ ܝܕܥܢ ܡܢܝܢܐ ܕܓܓܠ̈ܐ ܕܟܠܝܗܝ ܕܐܢܝ ܬܠܬܐ ܒܝܣܟܠ̈ܐ ܟܡܐ ܝܠܗ؟ ܚܙܘ، ܟܬܒܢ ܦܠܛܬܐ ܕܥܘܦܦܐ. ܡܐܟ ܕܐܡܝܪܝ ܩܐ ܕܝܘܟܘܢ، ܚܠܦ ܡܐ ܕܐܡܪܢ 2 ܝܬܪ 2 ܝܬܪ 2 ܫܘܐ 6، ܠܐ، ܒܬܪ ܡܐ ܕܝܠܦܠܝ ܐܢܐ ܦܠܛܬܐ ܕܥܘܦܦܐ، ܐܟܐ ܒܐܡܪܢ 3 ܒܘܬ 2 ܫܘܐ 6. 3 ܒܘܬ 2 ܫܘܐ 6. ܡܕܝܢ ܐܝܬܠܝ ܐܫܬܐ ܓܓܠ̈ܐ ܓܘ ܬܠܬܐ ܕܪܓܝܬ̈ܐ. ܐܝܬܠܝ ܐܫܬܐ ܓܓܠ̈ܐ ܓܘ ܬܠܬܐ ܕܪܓܝܬ̈ܐ. ܝܠܘܦ̈ܢ، ܗܪ ܓܘ ܕܪܫܐ ܕܬܠܬܐ ܡܢ ܦܣܘܩܐ ܕ11. ܐܚܢܝ ܝܠܝܦܐ ܠܢ ܐܘܪܚܐ ܕܥܘܦܦܐ ܘܓܠܝܬܐ ܘܟܠ ܡܢܕܝ. ܐܕܝܐ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܩܐ ܕܝܢ ܕܝܠܦܚ ܣܘܪܓܕܐ ܕܥܘܦܦܐ ܒܬܪܝ. ܐܘܐ ܝܠܗ ܣܘܪܓܕܐ ܕܥܘܦܦܐ ܒܬܪܝ. ܐܡܪܚ ܠܗ جدول الضرب. ܫܡܥܘ. ܫܪܘܬܘܢ ܡܢܝ، ܚܙܘ. 2 ܒܘܬ 1 ܫܘܐ 2. ܡܨܝܢ ܚܠܝܦܐ ܐܡܪܢ ܠܗ، 1 ܒܘܬ 2 ܫܘܐ 2. ܠܐ ܡܐܬܪܐ ܠܝܬ ܠܗ ܐܝ تأثير ܩܐ ܦܘܢܝܐ ܕܝܗ. 2 ܒܘܬ 1 ܫܘܐ 2، ܝܢ 1 ܒܘܬ 2 ܫܘܐ 2. 2 ܒܘܬ 2 ܫܘܐ 4. 2 ܒܘܬ 3 ܫܘܐ 6، ܐܘ 3 ܒܘܬ 2 ܫܘܐ 6. 2 ܒܘܬ 4 ܫܘܐ 8، ܐܘ 4 ܒܘܬ 2 ܫܘܐ 8. 2 ܒܘܬ 5 ܫܘܐ 10، ܐܘ 5 ܒܘܬ 2 ܫܘܐ 10. 2 ܒܘܬ 6 ܫܘܐ 12، ܐܘ 6 ܒܘܬ 2 ܫܘܐ 12. 2 ܒܘܬ 7 ܫܘܐ 14، ܐܘ 7 ܒܘܬ 2 ܫܘܐ 14. 2 ܒܘܬ 8 ܫܘܐ 16، ܐܘ 8 ܒܘܬ 2 ܫܘܐ 16. 2 ܒܘܬ 9 ܫܘܐ 18، ܐܘ 9 ܒܘܬ 2 ܫܘܐ 18. 2 ܒܘܬ 10 ܫܘܐ 20، ܐܘ 10 ܒܘܬ 2 ܫܘܐ 20. ܝܠܘܦ̈ܢ، ܐܗܐ ܝܗܘܐ ܣܘܪܓܕܐ ܕܥܘܦܦܐ ܒܬܪܝ، ܘܠܐ ܝܠܗ ܥܠܘܟܘܢ ܕܦܪܡܝܬܘܢ ܠܗ ܚܪܬܐ ܩܕ ܕܪܟܝܬܘܢ ܠܗ ܘܟܬܒܝܬܘܢ ܠܗ ܓܘ ܣܦܪܘܢܐ ܕܝܘܟܘܢ. ܩܕܡܝܐ ܝܠܗ ܦܪܡܬܐ ܘܚܪܬܐ ܝܠܗ ܕܪܟܬܐ. ܐܢ ܠܐ ܦܪܡܝܬܘܢ ܠܗ ܣܘܪܓܕܐ ܕܥܘܦܦܐ، ܠܐ ܡܨܘܢ ܕܪܟܝܬܘܢ ܠܗ. ܡܕܡ ܦܪܡܝܬܘܢ ܠܗ ܓܠܝܬܐ ܕܥܘܦܦܐ ܘܥܘܦܦܐ ܡܟܦܫܬܐ، ܣܢܝܐ ܝܠܗ ܩܐ ܕܝܘܟܘܢ ܐܟܐ ܪܒܐ ܪܒܐ ܩܕ ܝܠܦܝܬܘܢ ܠܗ ܣܘܪܓܕܐ ܕܥܘܦܦܐ. ܝܠܘܦ̈ܢ، ܕܪܫܐ ܕܐܪܒܥܐ ܡܢ ܦܣܘܩܐ ܕ11، ܥܘܦܦܐ ܒܚܡܫܐ. ܕܐܝ ܐܚܢܝ ܡܩܪܐ ܠܢ ܥܘܦܦܐ ܓܘ ܬܪܝ، ܐܟܐ ܒܩܪܚ ܥܘܦܦܐ ܓܘ ܚܡܫܐ. ܢܝܫܐ ܡܢ ܕܪܫܐ، ܝܠܘܦ̈ܢ، ܡܦܠܚ ܩܐ ܝܠܘܦ̈ܐ ܡܢܝܢ̈ܐ ܒܫܘܪܬܐ ܚܕܐ ܓܗܐ ܐܚܪܬܐ. ܝܠܘܦ̈ܢ، ܡܨܚ ܡܦܠܚܚ ܡܢܝܢ̈ܐ ܕܫܘܪܬܐ ܒܚܡܫܐ ܒܚܡܫܐ. ܕܐܟܝ ܐܚܢܝ ܡܘܦܠܚ ܠܢ ܐܟܐ ܬܪܝ ܬܪܝ ܬܪܝ، ܐܟܐ ܡܨܚ ܚܡܫܐ ܒܚܡܫܐ. ܩܡܘܕܝ؟ ܩܕ ܡܫܟܚܢ ܦܠܛܬܐ ܕܥܘܦܦܐ. ܚܙܘܡܘܢ ܛܘܦܣܐ، ܛܘܦܣܐ ܪܒܐ ܣܢܝܐ ܝܠܗ. ܐܝܬ ܬܡܢܝܐ ܐܝܕܬ̈ܐ. ܚܙܝܬܘܢ ܐܟܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܐܝܬܠܝ ܬܡܢܝܐ ܐܝܕܬ̈ܐ. ܓܘ ܟܠ ܐܝܕܐ ܐܝܬ ܚܡܫܐ ܨܒܥ̈ܐ. ܟܡܐ ܨܒܥܬ̈ܐ ܐܝܬ ܓܘ ܟܠ ܐܝܕܐ؟ ܚܡܫܐ ܨܒܥ̈ܐ. ܚܙܘ. ܚܠܦ ܡܐ ܕܐܡܪܢ ܚܡܫܐ ܝܬܪ ܚܡܫܐ ܘܝܬܪ ܚܡܫܐ ܘܝܬܪ ܚܡܫܐ ܘܝܬܪ ܚܡܫܐ ܘܝܬܪ ܚܡܫܐ ܘܝܬܪ ܚܡܫܐ ܝܬܪ ܚܡܫܐ ܫܘܐ 40. ܡܘ ܒܐܡܪܢ؟ ܒܐܡܪܢ ܬܡܢܝܐ ܒܘܬ ܚܡܫܐ ܫܘܐ 40 ܨܒܥ̈ܐ. ܬܡܢܝܐ ܒܘܬ ܚܡܫܐ ܫܘܐ 40 ܨܒܥ̈ܐ. ܚܙܘ، ܡܢܝܬܐ ܒܫܘܪܬܐ ܚܡܫܐ ܒܚܡܫܐ، ܚܡܫܐ، 10، 15، 20، 25، 30، 35، 40. ܐܟܐ ܦܝܫܠܗ ܚܕ ܡܢܕܝ ܡܢܗܪܢܐ ܩܐ ܕܝܢ ܝܠܘܦ̈ܢ، ܡܨܚ ܩܪܚ ܠܣܘܪܓܕܐ ܕܥܘܦܦܐ ܕܚܡܫܐ. ܣܘܪܓܕܐ ܕܥܘܦܦܐ ܕܚܡܫܐ، ܗܪ ܕܩܪܐ ܠܢ ܬܪܝ ܬܪܝ، ܡܨܚ ܩܪܚ ܕܚܡܫܐ ܚܡܫܐ. ܐܟܐ ܐܝ ܝܠܗ ܣܘܪܓܕܐ بالضبط نفس ܕܬܪܝ. ܡܫܪܚ، ܚܡܫܐ ܒܘܬ ܚܕ ܫܘܐ ܚܡܫܐ، ܝܢ ܚܕ ܒܘܬ ܚܡܫܐ ܫܘܐ ܚܡܫܐ. ܚܡܫܐ ܒܘܬ ܬܪܝ ܫܘܐ 10، ܐܘ ܬܪܝ ܒܘܬ ܚܡܫܐ ܫܘܐ 10. ܚܡܫܐ ܒܘܬ ܬܠܬܐ ܫܘܐ 15، ܝܢ ܬܠܬܐ ܒܘܬ ܚܡܫܐ ܫܘܐ 15. ܚܡܫܐ ܒܘܬ ܐܪܒܥܐ ܫܘܐ 20، ܐܘ ܐܪܒܥܐ ܒܘܬ ܚܡܫܐ ܫܘܐ 20. ܚܡܫܐ ܒܘܬ ܚܡܫܐ ܫܘܐ 25. ܚܡܫܐ ܒܘܬ ܐܫܬܐ ܫܘܐ 30، ܝܢ ܐܫܬܐ ܒܘܬ ܚܡܫܐ ܫܘܐ 30. ܚܡܫܐ ܒܘܬ ܫܒܥܐ ܫܘܐ 35، ܝܢ ܫܒܥܐ ܒܘܬ ܚܡܫܐ ܫܘܐ 35. ܚܡܫܐ ܒܘܬ ܬܡܢܝܐ ܫܘܐ 40، ܐܘ ܬܡܢܝܐ ܒܘܬ ܚܡܫܐ ܫܘܐ 40. ܚܡܫܐ ܒܘܬ ܬܫܥܐ ܫܘܐ 45، ܐܘ ܬܫܥܐ ܒܘܬ ܚܡܫܐ ܫܘܐ 45. ܚܡܫܐ ܒܘܬ 10 ܫܘܐ 50، ܐܘ 10 ܒܘܬ ܚܡܫܐ ܫܘܐ 50. ܝܠܘܦ̈ܢ، ܐܗܐ ܝܗܘܐ ܣܘܪܓܕܐ ܕܥܘܦܦܐ ܒܚܡܫܐ. ܡܢ ܚܡܫܐ ܙܘ ܗܠ 10. ܠܐ ܡܢܫܘܬܘܢ، ܡܢܝܬܐ ܒܫܘܪܬܐ ܝܠܗ هدف ܕܝܢ ܓܘ ܝܠܦܬܐ ܕܐܗܐ ܕܪܫܐ. ܚܙܘ، 5، 10، 15، 20، 25، 30، 35، 40 ܘܗܕܟܐ. ܐܘܦ ܐܟܐ ܓܘ 2، 2، 4، 6، 8، 10 ܘܗܕܟܐ. ܝܠܘܦܢ، ܡܛܐ ܠܢ ܕܪܫܐ ܕ5 ܡܢ ܦܣܘܩܐ ܕ11 ܥܘܦܦܐ ܓܘ 10. ܩܪܐ ܠܢ ܥܘܦܦܐ ܓܘ 2، ܥܘܦܦܐ ܓܘ 5، ܐܟܐ ܥܘܦܦܐ ܓܘ 10. ܓܗܐ ܡܕܟܪܢܘܟܘܢ ܒܢܝܫܐ ܡܢ ܕܪܫܐ، ܡܠܦܬܐ ܕܝܠܘܦ̈ܐ ܫܘܪܬܐ ܒ10 ܘܡܦܠܚܬܐ ܕܡܢܝܢ̈ܐ ܒܫܘܪܬܐ. ܡܦܠܚܬܐ ܕܡܢܝܢ̈ܐ ܒܫܘܪܬܐ. ܚܙܘ ܠܛܘܦܣܐ. ܚܙܘ ܠܛܘܦܣܐ ܝܠܘܦ̈ܐ. ܐܟܐ ܐܝܬ ܬܠܬܐ ܟܢܘܫܝܬ̈ܐ ܙܕܝܪ̈ܐ ܡܢ 10 ܚܘܕܪ̈ܐ. ܐܝܬ ܬܠܬܐ ܟܢܘܫܝܬ̈ܐ ܙܕܝܪ̈ܐ ܡܢ 10 ܚܘܕܪ̈ܐ. ܐܢܝ ܚܘܕܪ̈ܐ ܣܡܘܩ̈ܐ ܒܪܩܘܒܠܝܐ ܝܠܘܦܢ، ܚܙܘ ܠܗܝ. ܬܠܬܐ ܟܢܘܫܝܬ̈ܐ. ܟܡܐ ܝܠܗ ܡܢܝܢܐ ܕܚܘܕܪ̈ܐ؟ ܬܠܬܐ ܟܢܘܫܝܬ̈ܐ ܙܕܝܪ̈ܐ ܡܢ 10 ܚܘܕܪ̈ܐ، ܟܡܐ ܝܠܗ ܡܢܝܢܐ ܕܚܘܕܪ̈ܐ؟ ܒܐܘܪܚܐ ܕܟܘܢܫܐ ܒܐܡܪܢ، ܐܢ ܗܘܐ ܠܗ ܟܘܢܫܐ ܒܐܡܪܢ، 10 ܝܬܪ 10 ܝܬܪ 10 ܫܘܐ 30. ܒܐܘܪܚܐ ܕܥܘܦܦܐ ܦܝܫܐ ܬܠܬܐ ܣܕܪ̈ܐ ܡܢ 10، ܝܢ 3 ܒܘܬ 10 ܫܘܐ 30. ܝܠܘܦܢ، ܡܨܝܢ ܡܦܠܚܢ ܡܢܝܢܐ ܕܫܘܪܬܐ 10 10 ܩܕ ܡܫܟܚܢ ܦܠܛܬܐ ܕܥܘܦܦܐ. ܐܡܪܝ 10، 20، 30، 40 ܘܗܪ ܗܕܟܐ. ܕܐܟܝ ܥܒܕܠܢ ܓܘ ܥܘܦܦܐ ܕ2 ܘܥܘܦܦܐ ܕ5، ܐܘܦ 10 ܡܨܝܢ ܡܢܝܢܐ ܕܫܘܪܬܐ. ܝܠܘܦܢ، ܡܐܟ ܕܩܪܐ ܠܢ ܣܘܪܓܕܐ ܒܘܬ 2، ܣܘܪܓܕܐ ܕ5، ܐܘܦ ܣܘܪܓܕܐ ܕ10 ܐܟܐ ܐܝܬܠܢ. ܐܗܐ ܝܠܗ ܣܘܪܓܕܐ ܕܥܘܦܦܐ ܕ10. ܝܠܘܦܢ، ܚܕ ܡܢܗܪܬܐ، ܡܨܚ ܟܬܒܚ ܠܗ ܐܘܦܩܐܝܬ ܐܘ ܥܡܘܕܐܝܬ. ܝܥܢܝ ܠܝܬ ܚܕ إشكال ܩܐ ܕܝܢ ܐܚܬܘܢ ܟܬܒܬܘܢ ܠܗ ܣܘܪܓܕܐ ܐܘܦܩܐܝܬ، ܗܕܟܐ، ܚܙܘ، ܕ10 ܗܘܢ ܟܬܝܒܬܐ ܝܠܗ ܩܐ ܕܝܘܟܘܢ ܐܘܦܩܐܝܬ. ܕ2 ܘ5 ܥܡܘܕܐܝܬ. ܝܥܢܝ ܡܨܝܬܘܢ ܚܠܝܦܐ ܐܡܪܝܬܘܢ ܠܗ، ܠܐ ܝܠܗ مشكلة، ܡܨܝܬܘܢ ܗܕܟܐ ܐܡܪܝܬܘܢ ܠܗ، ܠܝܬ أي إشكال ܓܘ ܕܝܗ. ܐܘܐ ܝܠܗ ܣܘܪܓܕܐ ܕ10، ܩܪܚ ܠܗ ܡܚܕܕܐ ܝܠܘܦܢ. 10 ܒܘܬ 1 ܫܘܐ 10. 10 ܒܘܬ 2 ܫܘܐ 20. 10 ܒܘܬ 3 ܫܘܐ 30. 10 ܒܘܬ 4 ܫܘܐ 40. 10 ܒܘܬ 5 ܫܘܐ 50. 10 ܒܘܬ 6 ܫܘܐ 60. 10 ܒܘܬ 7 ܫܘܐ 70. 10 ܒܘܬ 8 ܫܘܐ 80. 10 ܒܘܬ 9 ܫܘܐ 90. 10 ܒܘܬ 10 ܫܘܐ 100. ܝܠܘܦܢ، ܡܨܚ ܚܠܝܦܐ ܙܐ ܐܡܪܚ ܠܗ، 1 ܒܘܬ 10 ܫܘܐ 10، 2 ܒܘܬ 10 ܫܘܐ 20، 3 ܒܘܬ 10 ܫܘܐ 30، 4 ܒ10 40، 5 ܒ10 50 ܘܗܕܟܐ. ܝܠܘܦܢ، ܐܙܝܬܘܢ ܒܝܗ ܕܝܗ. ܝܠܘܦܢ، ܐܢܝ ܣܘܪܓܕܐ ܕܥܘܦܦܐ 2، 5، 10 ܦܝܫܝ ܟܬܝܒ̈ܐ ܓܘ ܣܦܪܘܢܐ، ܠܐ ܡܢܫܘܬܘܢ، ܓܘ ܣܦܪܘܢܐ ܕܡܢܝܘܬܐ ܐܚܘܠܝܬܐ ܒܝܬܝܐ ܡܢ ܓܒ ܝܠܘܦ̈ܐ. ܗܘܐ ܠܘܟܘܢ ܚܕ ܦܐܫ ܩܐ ܕܝܘܟܘܢ ܚܕ ܚܘܫܒܢܐ ܝܢ ܚܘܦܛܐ، ܠܐ ܡܢܫܘܬܘܢ ܟܬܒܬܘܢ ܠܗ ܓܘ دفاتر ܕܝܘܟܘܢ ܣܘܪܓܕܐ ܕܥܘܦܦܐ 2، 5 ܘ10. ܝܠܘܦܢ ܝܕܝܕ̈ܐ، ܗܠ ܐܟܐ ܒܐܬܝܐ ܝܘܚ ܠܚܬܡܬܐ ܕܟܬܒܐ ܕܡܢܝܘܬܐ ܕܣܕܪܐ ܬܪܝܢܐ ܕܟܘܪܣܐ ܬܪܝܢܐ. ܛܠܒܢ ܡܢ ܡܪܝܐ ܡܢܬܝܬܐ ܩܐ ܟܠܘܟܘܢ.